ໂອ້ຍ ແນວໜ້າເຮົານີ້ຊິໄປທາງໃດ ແນວໜ້ານີ້ ຈະໄປຮົບຂະເໝນບໍ່? ຈະໄປຊ່ອຍຂະເໝນ ຫຼືຈະໄປຊ່ອຍໄທ? ເອົາ ບໍ່ຊ່ອຍຫຍັງຈັກຢ່າງ ໄປນັ່ງເບິ່ງນີ້ແຫຼະ ນັ່ງເບິ່ງກິນ ຖ້າກິນ F-16 ບໍ່? ຖ້າເກັບມັນຕົກລົງມາ ຖ້າເກັບມັນຕົກ. ໂອ້ຍ ແງນໜ້າຂຶ້ນມາ. ປາດ ມື້ນີ້ພໍ່ໃຫຍ່ພອນຄືໃສ່ເຕັມຍົດແທ້ພີ່ນ້ອງ ເພິ່ນຊິໄປໃສ? ໄປອັນ ໃສ່ຍາມລູກ ທະຫານ. ເອົາດູທ່າທະຫານດູທ່າ ທ່າທະຫານເຮັດແນວໃດ? ຮັບຊາບ ທັງໝົດແຖວຕົງ. ອັນນັ້ນມັນຫົວງູແຫຼະເຮັດຢູ່ນັ້ນ. ໄປວັນທີໄປເຊຍເດັກນ້ອຍເຕະບານປະ. ຢູ່ໃສ? ມາລະຄຳ. ນີ້ແລ້ວ ກໍຊິໄປຍາມເຕະບານມາແລ້ວອັນນີ້ນະ. ອ້າວ ມີການຍາມອີກເຕະບານ. ຂ້ອຍຈັ່ງວ່າມັນເປັນອັນໃດຄືໄດ້ໄປຍາມ. ເດັກນ້ອຍເຂົາຕີກັນບໍ່? ເຕະບານກໍຄືຊິໄປຍາມ. ມັນຕ່າງເມືອງມາເຕະບໍ່? ໂພດ ເຈົ້າເມືອງລົງມາກໍໄດ້ຍາມໄດ້ພີ່ນ້ອງເອີຍ. ເປັນວ່າລາວເຮົານີ້ກໍບໍ່ໄດ້ທຳ ສະແດງວ່າເຊັງແຊມໄດ້ນີ້ເນາະ. ວ້າຍ ມື້ນັ້ນສຽງເຂົາຮ້ອງກິກກາກກິກກາກຢູ່ ກາຍມາ ເຂົາແຂ່ງກິລາ ກິລາຫຍັງກະ ອ້າວ ແຖວຕົງ ຊ້າຍຫັນ ໃສລະຂ້າງຊ້າຍ? ນີ້ເດ້ ບໍ່ຈັກຊ້າຍ ຫ້ອຍຂ້າງຊ້າຍທາງນີ້ເດ້. ຂວາຫັນ ຂວາຫັນ ປີນປຶບ. ໂອ້ຍ ບໍ່ເປັນ ປີນປຶບເຮັດບໍ່ເປັນ ຝຶກທະຫານ ປີນປຶບກະກຳລັງຫັນນະເດ້. ເຮີ້ຍ ເຮັດບໍ່ເປັນ. ເອົາ ລາວເຮົາກະປີນປຶບ ໄປຍາມ ແບບວ່າໄປຍາມນັກຮຽນ ຍາມນັກຮຽນ ເພິ່ນເອົາມາຍາມ ບໍ່ ທາງເມືອງເພິ່ນຊິລົງມາເດ້. ໂອ້ຍ ຂ້ອຍຊິໄປທາງໃດກໍບໍ່ຈັກມຸມກ້ອງ. ກໍຍັງພໍອາຈານຮ່ວມນຳມື້ນີ້. ນີ້ລູກຄ້າເຂົ້າຮ້ານຈ້າ ລູກຄ້າເຂົ້າຮ້ານ. ອັນນີ້ລູກຄ້າອາປີຊາລອນ ອັນນີ້ລູກຄ້າຍາຍບົວ. ແຕ່ວ່າບໍ່ໃຫ້ໜີໄປໃສແລ້ວເນາະເງິນນະ. ຈ້າ ອາປີນະກໍໄມ່ໄດ້ມີໃຄຫຼອກ ອັນເຂົ້າຮ້ານນະກະແຕ່ສອງຜົວເມຍນີ້ແຫຼະ. ໂອ້ ຄັນເຂົ້າຮ້ານກໍໃຫ້ເຂົ້າທາງຫຼັງເດີ້. ຄັນລູກກັນສອງຜົວເມຍບໍ່ມານີ້ກໍຢ້ານຢາກເຈັ້ງຢູ່. ຍ່າງເຂົ້າມາແລ້ວ ຖ້າເຫັນໄຫປາແດກສາມໜ່ວຍນັ້ນ ຄືຮ້ານເຈ້ຈຽງ. ສັນຍະລັກຄືໄຫປາແດກສາມໜ່ວຍ. ຖ້າເຫັນໄຫປາແດກສາມໜ່ວຍນັ້ນ ແມ່ນເຄາະໂລດ ເຄາະຫາ ເຈ້ຈຽງຢູ່ໄໝ ອາປີຊາລອນ. ແຕ່ວ່າແນວນັ້ນກໍເອົາໝໍໜຶ່ງມາເອີ້ນເອົາຊະ. ຊັ້ນນັ້ນ ຕ້ອງໄດ້ປຸກເອົາເຈົ້າຂອງຮ້ານ. ມັນຊິຂົມ ມັນກໍບໍ່ໄດ້ຂົມ. ບໍ່ຂົມ ເອີ ນັ້ນແຫຼະນະ. ທີແລກເຮົາວ່າຜັກອັນນີ້ຊິຂົມ. ທີແລກເຮົາວ່າຜັກມັນຊິຂົມ. ໂອ້ ບໍ່ຂົມບໍ່? ບໍ່ຂົມຜັກໂຕນີ້ນະ ຜັກໂຕນີ້ຂົມນະ. ອັນນີ້ກໍບໍ່ໄດ້ຂົມເດ້ສຳລັບ ເພິ່ນເກັບຕອນໃດ? ແຕ່ຊິກິນນີ້ ເກັບຍາມມື້ເຊົ້າ. ວານນີ້ຕິ. ໜຶ້ງເຫັດອີກ. ເກັບຍາມໃດກໍຂົມ. ບໍ່ໄດ້ໃສ່ຂີ້ໝູ ບໍ່ໄດ້ໃສ່ປຸຍໃດ ແຕ່ວ່າງາມ. ໄປເຮັດເຖົ້າ ຖ້າຊິເຮັດກະເຮັດ. ເທີຊິເອົາຢູ່ເຝີນະ? ບໍ່ ບໍ່ ດຽວນະ. ເອົາ ອັນນີ້ເຮົາສັ່ງຂອງລາວ. ບໍ່ ມັນກໍບໍ່ໄດ້ຂົມນະ. ໂອ້ ໂອ້ຍ ມືດ ມືດ. ທຳມະດາເຮີ້ຍ. ກິນເງົາມັນໄປເລີຍ. ກິນແຕ່ໃບແກ້ມໂລດຈ້າ. ໂຕອ່ອນມັນນະບໍ່ໄດ້ຂົມແຮງຢູ່ ໂຕແກ່ມັນນະຢາກຂົມຢູ່ ຕາມທີ່ເຮົາກິນນະ. ອັນນີ້ນະ. ເອີ ເວລາເຮົາຊິກືນລົງແລ້ວມັນຮູ້ສຶກຂົມໃນຄໍນະ. ຂະໜາດທຸ່ມໜຶ່ງຍັງມີລູກຄ້າ. ຄືວ່າປາກເຮົາກໍບໍ່ຮູ້. ບໍ່ ເຮົາກໍອັນນັ້ນຄືກັນ. ຂະໜາດທຸ່ມໜຶ່ງຍັງມີລູກຄ້າມາຊື້ອີກ. ມີຫຍັງແນວກິນບໍ່? ຊື້ຜັກໄປ. ແນວກິນໂລດເດີ. ມັນຄືໄດ້ຕັດໃຫ້ອ້ອມ ມັນ ເຈົ້າມາລອງຟັງ ເຮັດຖົງລະ 20 ບາດ 20 ບາດໄປຂາຍ. ວັນທີ 10 ຄືເກົ່າຈ້າ ບ້ານນາຄຳນະ. ບໍ່ໄດ້ ບໍ່ໄດ້ຍ້າຍບໍ່? ໂອ້ ແມ່ນບໍ່? ນີ້ນາງອາດຄືວ່າຍ້າຍ. ເຮົາໄດ້ຍິນແມ່ໃຫຍ່ນັ້ນເວົ້າ ລາວວ່າກະຫຼ່ຳ ລາວຊິຕັດໄປຂາຍບຸນ. ນາງວ່າຫາຫຍັງກະໝານ ນາງກະໝານເດ້. ປີນີ້ນະ ເດ້ນີ້ນອນຫຼັບໄດ້ເງິນໝື່ນ ຕື່ນມາກໍໄດ້ເງິນ 2000 ນາງວ່າ. ຊິວ່າແນວໃດຊະ ກະລ້ຽງລະວະ ຄັນລ້ຽງກະຂະໜົມຈີນອັນລະ 10 ບາດ ສອງແຂ້ງ. ຈັກຮ້ອຍກໍບໍ່ຮອດຮ້ອຍ. ອ່ະ ກະໃຊ້ໃຫ້ມັນເປັນຕິລະເດ້ນະ ຂະໜົມໂຄ້ງໆແຂງໆນະ ກະເອົາມາຫຍ້ຳຕິ. ເມືອງນອງນະ ພໍ່ຄ້າຮີບເຈົ້າໃຫ້ລາວເດີ. ເອີ ເອີ ມີແຕ່ຜັກກະຫຼ່ຳ. ໃຊ້ແນວໃດຈັ່ງວ່າບໍ່ຊື້ໃຫ້ມັນຮອດຮ້ອຍ? ມັນເບິດແລ້ວຂອງນັ້ນ. ຂອງລາວນະມັນບໍ່ມີໃຫ້ເພິ່ນຊື້ ຄວາມໝາຍນະ. ໂອ້ຍ ຍັງຍຳຍ່າງຢູ່ພຸ້ນ ຂະໜົມ ກະຫຼ່ຳຊື່ໆນະ. ຂະໜົມອຶ່ງ ຂະໜົມກົບກໍມີ. ຂະໜົມມັນນະກໍຊື້ມາແລ້ວ. ໃສ່ຊື້ມາຂາຍອັນນັ້ນກໍໄດ້. ຊື້ມາກິນນີ້ແຫຼະ. ໂອ້ຍ ໄດ້ເບິດແລ້ວບໍ່ວະ? ນະ ຄັນວ່າລ້ຽງພັດ ນີ້ຍັງຢູ່ນີ້ ນີ້ ນີ້ ນມທອດ. ຄັນວ່າລ້ຽງ ສະບາຍດີຫຼືຍັງລະ? ຍ່າງໄປຍ່າງມາຢູ່ ບໍ່ມີສະບາຍດີ. ໂອ້ຍ ຊິສະບາຍດີຈະໄດ້ເມື່ອຍຢາກຕາຍຢູ່. ອ້າວ ມຶງຊິພໍຕາຍຍ້ອນບໍ່ຍົກມືແຜ່ແວ່ໃສ່ຫັ້ນນະ. ຈ່າຍເງິນລາວ. ເອີ ມັນຊິຕາຍແລ້ວ ຊັກລົງນີ້ໂລດ ຊິເອົາເງິນ 2000 ນະ. ຕີນສັ່ນດີ້ນໆໄດ້ແລ້ວ. ອຸ້ຍ ລ້ຽງໝູປີ້ງໄກ່ຕາຍຫ້າຮີບດຽວນີ້ກໍຈະມາສັ່ງອັນນັ້ນແທ້. ວ່າເຮັດບາບຫຼາຍ. ໄກ່ນີ້ມີແຕ່ໄກ່ຕາຍຫ້າເຂົາມາຂາຍນະ. ເນາະ. ພໍດີໄກ່ຕີພະຍາພອນຊິບໍ່ຍັງ. ໂອ້ຍ ມືດເດ້. ວ່າມຶງດວງດີສ່ຳໃດ ມຶງໄດ້ກິນຂອງກູລ້ຽງນະ. ອະໄລລະ? ປົກກະຕິບໍ່ໄດ້ກິນງ່າຍໆນະ. ໃນໃສ? ເອີ ກູຮູ້ຢູ່ດອກ. ໂອ້ ຄັນບໍ່ຖຽງກິນກໍບໍ່ໄດ້ກິນ. ອຸ້ຍ ໜຶ້ງເຫັດຈ້າ. ຈ້າ. ໜຶ້ງເຫັດດຳຈ້າ. ເຫັດຖ່ານ ເຫັດຫຍ້າຖ່ານ. ເຫັດຫຍ້າຖ່ານ ຍ່າແມ່ຊິກິນ. ມາ ມາສະ ຊິຊີມເບິ່ງດູສະ ພີ່ນ້ອງເອີຍ. ມາກິນເຂົ້ານຳກັນເດີຈ້າ. ມານັ່ງກິນໂລດ ມາ ພີ່ອ້າຍມາ. ນາທີ ສະບາຍດີພີ່ນ້ອງ. ຮັບຊາບ ລຸງພອນໄປແລ້ວພີ່ນ້ອງ. ບອກໃຫ້ປີ້ນ ເພິ່ນກໍບໍ່ປີ້ນ. ປີ້ນບໍ່ເປັນນະ ທະຫານລຸ້ນນີ້. ໄປເຝົ້ານັກຮຽນ ບໍ່ຕ້ອງໃຊ້ຕັງ. ກິນໜຶ້ງເຫັດນອກລະດູການຂອງປ້າບົວເບິ່ງດູ ນະ ພີ່ນ້ອງເອີຍ. ແຈ່ວພຸ້ນເດ້ຈ້ະ. ມາເອີຍ ໜຶ້ງເຫັດນອກລະດູການພີ່ນ້ອງ. ແຊບຢູ່ໃດ໋ ຍັງຄືເກົ່າໄດ໋ ນ້ຳ ຊີມເບິ່ງເດີ. ເປັນຕາຫຼາຍເນາະ ໜອງແຄມທາງນະ ສອງຝັ່ງ. ດົນໆກິນທີເພິ່ນກໍແຊບຢູ່ໃດ໋ ໜຶ້ງເຫັດກໍໄດ້. ເອົາແຫໄປຂວາງປາປະ ເຈົ້າຈະໄປງົມແລ້ວບັດນີ້. ຢູ່ໃນໃສ? ເຈົ້າບ່ອນໃນປ່ານະ. ລອງໄປເບິ່ງ. ໂອ້ຍ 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 ຢູ່ ບໍ່ເຫັນບົວ ເຂົາເຈົ້າບໍ່ໄດ້ຫ່ວງເນາະ ບໍ່ຮ້າຍບໍ່? ອັນໃດ? ບໍ່ຢູ່ ນ້ອງຫັ້ນແຫຼະ ຮ້າຍຫັ້ນແຫຼະເຮີ້ຍ ຄັນເຮົາໄປຕຶກປາ. ແມ່ນບໍ່? ເອົາ ຄັນເຂົາເຈົ້າກັບລູກຫຼານລາວຫັ້ນເດ້. ລູກຫຼານລາວຢູ່ໃສ? ເຂົາເອື້ອຍຕຸ້ມນີ້ເດ້. ເອີ ເຂົາເຈົ້າເປັນຄົນດູແລ. ບວຍ ເອີ ແມ່ນເຂົາເຈົ້າປ່ອຍບໍ່? ປາຄໍປາດຸກ. ເອີ້ນວ່າປາຄໍ. ເຂົາຄືບໍ່ດູດກິນເນາະ ປົກກະຕິ ປາເຂັງ ບ່ອນໆ ລອຍໆໆ ອັນນັ້ນນະ. ປົກກະຕິປີທີ່ແລ້ວນັ້ນ ບ່ອນໃຫຍ່ມີປາຄໍປາ. ຢາກຕຶກເລີຍ ຕຶກໃນໜອງພະຍາພອນນີ້ນະ ປາຄໍມີແຕ່ໂຕໃຫຍ່ນີ້. ໜອງໂຕນີ້ນະ. ອັນນີ້ເອົາໄວ້ເຈົ້າເຮັດນ້ຳເຂົ້າປຸ້ນຊະ. ດຽວບຸນບ້ານຢ່າລືມເດີ ເບິດຄູ່ຄູ່ຄົນເດີ ມາກິນເຂົ້າປຸ້ນໃດ. ມາກິນເຂົ້າປຸ້ນສີມືເຈ້ຈຽບເດີພີ່ນ້ອງ ຊິໃຫ້ເຈ້ຈຽບເຮັດນ້ຳເຂົ້າປຸ້ນ ວັນທີ 24 ບຸນນັ້ນ. ວັນທີ 24. ແມ່ນ. ມີໝໍລຳເລື່ອງຢູ່. ຈັກເດ້ ອັນເລື່ອງອັນມໍລະສົບຄົບງັນນັ້ນບໍ່ຮູ້. ບໍ່ມີດອກ. ເພິ່ນວ່າ ແຕ່ວ່າບຸນນັ້ນວັນທີ 24 ຫົວເນາະເອື້ອ. ເດີພີ່ນ້ອງ ຜູ້ໃດຢູ່ໃກ້ກໍໄດ້ມາກິນເຂົ້າປຸ້ນບ້ານປ້າບົວເດີ. ສຸດທ້າຍຫຼັງບ້ານອຳມາລາອີກເນາະ ມາ 17 ມັນນະຄຳ 10 ວັນທີ 10 ຈະມາມີແຕ່ບຸນ. ມີແຕ່ບຸນເດ້ ງານດອງງານບຸນແຫຼະບາດນີ້ນະ. ເຈົ້າຈະເມືອບ້ານ ເຈົ້າເມືອໂລດ. ແປວ່າວັນທີ 17 ບຸນບ້ານແມ່ອຳມາລາ. ໄປເອົາໂລດເດີ ເດີໄປ ເດີເມືອຫຍັງບ້ານ ເມືອດູ ແມ່ບໍ່ຢູ່ຫັ້ນ ເຈົ້າກໍໄດ້ ເອົາດູ ວັນທີ 17 ນະ ເປັນຕາມ່ວນຢູ່ດ້ານ ວົງດົນຕີ ວົງດົນຕີສາວແປ້ງ. ໄດ້ຂອງຂວັນປີໃໝ່ເຈ້ນາງບໍ່ນີ້ນະ? ແມ່ນ. ນີ້ໆ ປ້າບົວກໍໄດ້ ປ້າບົວຍັງບໍ່ໄດ້ໃຊ້ຢູ່. ໄດ້ເສື້ອຕົວໜຶ່ງ ແມ່ນ ແລ້ວກໍໄດ້ຜ້າຫົ່ມພື້ນບັກໃຫຍ່ຢູ່ໃດ໋ ປະຕິທິນ. ບັດທຸກຂ້ອຍບໍ່ໄດ້ໄດ້ຫຍັງ ເຂົາປະລອມປະລອມກະ ຊຸມເຈົ້າຄືບໍ່ໄປ? ໄປໃສ? ໄປຊ່ວງປີໃໝ່. ເອົາ ແມ່ ຊຸມເຈົ້າກະຊື້ຫົວອາຫານເປັດອາຫານໄກ່ນຳລາວຕະຫຼອດ. ມັນກະຕ້ອງ ໄປມື້ເຊົ້ານີ້ບໍ່ເຮັດຊິໃຫ້ຫຍັງເດ້. ບໍ່ໄດ້ພັດລົມອັນໜຶ່ງ. ໂອ້ ປີເຈົ້າໄດ້ຮອດພັດລົມເວີຍ. ແມ່ນຈ້າ. ປີເຈົ້ານີ້ຊື້ຫົວອາຫານເທື່ອລະ ບ້ານເຮົານັ້ນຊື້ຫົວອາຫານບໍ່ແມ່ນນ້ອຍໆ ແລ້ວກະເຄື່ອງໃຊ້ອີ່ຫຍັງ ຊິໃຫ້ໜ້ອຍແທ້ ພັດລົມກໍບໍ່ໄດ້. ຫ່ວງນະ ຫ່ວງເອົາ. ດຽວຂ້ອຍຊິໄປເວົ້າຫຍອກ ລາວ ເຂົາບໍ່ໄດ້ພໍ້ດອກ. ມື້ຂ້ອຍເວົ້າຫຍອກລາວຢູ່ ບໍ່ເຫັນວ່າ ເອີ ຂອງຂວັນປີມົງປີໃໝ່ກະໂຕ ຊື້ ເພິ່ນຊິໃຫ້ສະເພາະຮ້ານຄ້າ. ອໍ ອັນນີ້ນະ ເຈ້ຊີມັນ ເພິ່ນຖາມເຮົາມື້ນັ້ນເລີຍ ເພິ່ນວ່າ ຄືບໍ່ແຖມເປັນຫຼອດໄຟກົກໝູກົກໄກ່ໃຫ້ນັ້ນແຫຼະເນາະ ເຮົາບໍ່ລ້ຽງໝູໄກ່. ຂ້ອຍນັ້ນຊິເຂົ້າເປັນຊາວແລ້ວ ໄປຈັກຊື້ນຳເພິ່ນນະ ແຕ່ລ້ຽງມາ ທຶນມັນມາແພງ ເຂົາຊິໄປໃຫ້. ເຮີ້ຍ ເຈົ້າບໍ່ໄດ້ສ້າງ ບໍ່ໄດ້ແພງໃດ 100 ກວ່າບາດໜຶ່ງດອກໄຟນະ. ບໍ່ ເຈົ້າບໍ່ໄດ້ສ້າງທີດຽວ ເຈົ້າສ້າງ ເປັນຈັ່ງໃດເຫັດນະ ຍັງຄືເກົ່າບໍ່ລະ? ນັ້ນ ຍັງແຊບຢູ່ໃດ໋ ຍັງວ່ານະ. ເຈົ້າກໍສ້າງຕິ ເອີຍ ຊິເທື່ອລະ 20 ເທື່ອລະ 20 ເຈົ້າກໍໄດ້. ແມ່ນ. ອາດຊິສ້າງເທື່ອລະ 20 ຊິເປັນເບີຄັກ ເບີໜຶ່ງນະ ເຂົ້າມັນອ່ອນຢູ່ ເຫັດນະ ໃຫ້ກິນ ແຂງມັນ ເອີ ມັນ ມັນອ່ອນ ມັນນັ້ນ ບໍ່ມັນແຂງ ມັນ ແລ້ວເຮົານີ້ ຄັນມັນຢາກຈັກໃຫຍ່ຂຶ້ນຈັກໜ້ອຍ ເຮົາກໍໃສ່ກິນເບີ 3. ບໍ່ ກໍທີແລກກໍຈະໃຫ້ເພິ່ນຄົບໂປຣຕີນ 21 ນັ້ນແລ້ວ. ບໍ່ ເບີ 2 ເບີ 3 ມັນມີແຕ່ 16 ໜຶ່ງ. ອັນເບີ 1 ນະ ເຈົ້າຊື້ອາຫານໄກ່ນະໃຫ້ມັນກິນ ມັນຈະບໍ່ແຮງ ມັນສຳລັບໄກ່ເດ້. ເອີ ໄກ່ ຫາຊື້ ຊື້ ໄປຫາຊື້. ຊັ້ນກະຄົວນະວ່າຊັ້ນເອີຍ ສົ່ງແຕ່ເຊົ້ານັ້ນວ່າຊັ້ນ ຈັກເປັດ ຈັກໄກ່ ຈັກເຫັດ ຊິແມ່ນລາວໄດ້ເງິນ ໂລ 90 ເພິ່ນມາຂາຍ 100 ປາຍ. ອ່ະ ປ່ອຍໃຫ້ນ້ອງໆເພິ່ນກິນໄປຈ້າພີ່ນ້ອງ. ອຳລາພາຈາກແລ້ວຈ້າ ພົບກັນຄລິບໜ້າຈ້າ ຊຸມແຊວບ້ານປ້າບົວວັນນີ້ຈ້າ ຕິດຕາມ ມາຂາຍໂລລະ 95 ມັນຊິໄດ້ຫຍັງ? ສະບາຍດີພີ່ນ້ອງ.